ܕܟܢܘܫܝܬ̈ܐ. ܫܩܠܚ ܡܠܘܐܐ ܐܚܪܢܐ ܝܠܗ ܪܝܡܕܐ ܕܟܣܝܐ ܗܘܦܝܐ. ܥܠ ܟܣܝܐ ܗܘܦܝܐ ܠܥܠ ܫܘܬܚܐ ܕܐܪܥܐ 100 ܕܟܝܠܘܡܬܪ̈ܐ. ܪܝܡ ܐܘ ܟܣܝܐ ܗܘܦܝܐ ܥܠ 100 ܕܟܝܠܘܡܬܪ̈ܐ. ܐܝܬܢ ܚܕ تعليل ܠܐܟܐ: ܚܠܦܝ ܝܕܘܥܐ ܒܝܢܬܝܗܝ ܒܬܚܡܢܬܐ ܕܡܬܚܒܐ ܠܐܗܐ ܪܡܘܬܐ. ܝܥܢܝ ܚܠܦܝ ܒܝܢܬܝܗܝ ܠܐ ܝܠܗ، ܠܐ ܡܨܝ ܗܘܝ، ܠܐ ܝܠܗ ܒܗܘܝܐ ܠܗ ܚܕ رقم ܡܬܚܒܐ محدد ܠܐܝܐ ܪܡܘܬܐ. ܡܢܗ ܡܢ ܕܢܚܬ ܠܐܟ 400 ܟܝܠܘܡܬܪ̈ܐ، ܐܘ ܒܘܫ ܒܨܘܪܐ ܡܢܗ ܡܢ ܕܥܠܐ ܓܘܗ ܐܝܟ 1000 ܟܝܠܘܡܬܪ̈ܐ، ܡܢ ܕܡܣܚ ܠ1000 ܟܝܠܘܡܬܪ̈ܐ. ܦܘܢܝܐ ܬܡܘܝ ܚܠܦܝ ܝܕܘܥܐ ܒܝܢܬܝܗܝ، ܡܣܒܒ ܦܘܚܐ ܡܬܚ ܒܒܨܪܬܐ ܕܚܠܨܝܐ ܢܦܝܠܐ ܐܠܗ، ܦܪܣ ܚܕܟܡܐ ܡܢܗ ܠܪܩܝܥܐ ܒܪܝܐ. ܐܝܐ ܝܠܗ ܦܘܢܝܐ ܕܝܗ. ܬܡܐ ܟܐ ܚܠܦܝ ܒܝܢܬܝܗܝ، ܡܣܒܒ ܦܘܚܐ ܟܐ ܡܬܚ ܒܬܪ ܡܬܝܚܘܬܐ ܓܘܗ، ܬܡܕܘܬ ܓܘܗ ܐܝܡܢ ܕܒܨܪ ܚܠܨܝܐ ܢܦܝܠܐ ܐܠܗ. ܐܝܡܢ ܕܒܨܪ، يتناقص الضغط، ܢܦܝܠܐ ܐܠܗ، ܘܗܕܟ ܟܐ ܦܪܣ ܚܕܟܡܐ ܡܢܗ ܠܪܩܝܥܐ ܒܪܝܐ، الفضاء الخارجي. ܡܢ ܗܕܟ ܗܘܝ ܥܣܩܐ ܬܚܡܢܬܐ ܕܪܡܘܬܐ ܕܟܠܝܐ ܓܒܐ ܦܪܣܬܐ. ܒܨܘܝܐ ܐܦ ܟܡܡܝ ܝܘܩܪܐ ܕܟܣܝܐ ܗܘܦܝܐ ܒܨܘܪ̈ܝܬܐ ܦܪ̈ܝܫܐ. ܐܡܐ ܐܟܐ بالنسبة ܠܝܘܩܪܐ ܕܝܗ، ܐܟܐ ܝܗܘܐ ܪܡܘܬܐ. ܐܟܐ ܝܠܗ ܝܘܩܪܐ ܕܟܣܝܐ ܗܘܦܝܐ. ܗܡ ܒܨܘܝܐ ܐܟܐ، ܗܘܠ ܡܟܡܡ ܠܗ ܒܚܕܟܡܐ ܨܘܪ̈ܝܬܐ ܦܪ̈ܝܫܐ. ܡܢܝܗܝ ܡܢ ܕܟܡ ܟܡܡ ܠܗ ܝܘܩܪܐ ܡܐܟ ܡܐ ܕܬܩܠ ܝܘܩܪܐ ܕܛܒܩܐ ܘܡܝܐ ܡܟܣܝ ܫܘܬܚܐ ܕܐܪܥܐ، ܐܝܟ ܒܚܠܝܡܘܬܐ ܡܛܝܐ ܠ10 ܡܬܪ̈ܐ. ܝܥܢܝ، ܚܕܟܡܐ ܡܢ ܝܕܘܥ̈ܐ ܒܐܡܪܐ ܝܠܗ، ܝܘܩܪܐ ܕܟܣܝܐ ܗܘܦܝܐ ܝܠܗ ܡܐܟ ܚܕ ܛܒܩܐ ܕܡܟܣܐ ܟܠܗ ܫܘܬܚܐ ܕܟܘܣܬܐ ܐܪܥܝܬܐ ܒܚܠܝܡܘܬܐ ܡܛܝܐ ܠ10 ܡܬܪ̈ܐ. 10 ܡܬܪ̈ܐ ܡܢ ܫܘܬܚܐ ܕܐܪܥܐ، ܟܠܗ ܐܪܥܐ ܡܟܣܝ ܠܗ ܡܝܐ، ܡܚܕܝ ܛܒܩܐ ܝܠܗ ܝܘܩܪܐ ܕܟܣܝܐ ܗܘܦܝܐ. ܡܢܝܗܝ ܡܢ ܕܟܡ ܟܡܡ ܠܗ ܝܘܩܪܐ ܠܟܠ 1 سنتيمتر مربع ܡܐܟ 1 كيلوغرام. ܝܥܢܝ ܪܫ 1 سنتيمتر مربع ܐܝܒܗ ܝܘܩܪܐ ܕ1 كيلوغرام. ܐܘ ܚܕܟܡܐ ܐܚܪ̈ܢܐ ܟܡ ܟܡܡ ܠܗ ܡܐ ܕܬܩܠ ܝܘܩܪܐ ܡܢ عمود ܡܙܝܒܩ ܪܡܘܬܐ ܝܠܗ 76 سنتيمتر. ܐܦܢ ܕܠܝܬ ܐܦ ܚܕ ܡܢ ܕܐܢܝ ܝܘܩܪ̈ܐ ܦܘܠܓܐ ܦܠܚܬܐ ܫܘܝܐ، ܕܘܙ ܠܐ ܝܠܗ ܦܘܠܝܬܐ، توزيع، ܝܥܢܝ متساوي ܒܝܢ ܛܒܩ̈ܐ ܕܫܘܝܐ ܒܚܠܝܡܘܬܐ، ܒܝܢ ܫܘܬܚܐ ܕܐܪܥܐ ܘܐܓܪܐ ܕܟܣܝܐ. ܝܥܢܝ ܡܢ ܫܘܬܚܐ ܕܐܪܥܐ ܗܠ ܐܓܪܐ، ܗܠ ܣܩܦܐ ܕܐܘ ܟܣܝܐ ܗܘܦܝܐ. ܐܝܟ ܕܘܙ ܚܙܚ ܚܕܟܡܐ ܒܨܘܝܐ ܚܙܝ ܕܝܘܩܪܐ ܕܟܣܝܐ ܗܘܐ ܟܠܗ ܠܥܠ ܫܘܬܚܐ ܕܝܡܐ. ܠܥܠ ܐܟܐ ܝܗܘܐ ܫܘܬܚܐ ܕܝܡܐ، ܝܘܩܪܐ ܕܟܣܝܐ ܗܘܦܝܐ. ܐܟܐ ܐܝ ܫܘܬܚܐ ܕܝܡܐ، ܟܠܗ ܝܘܩܪܐ ܐܟܐ ܗܘܐ. ܐܝ ܚܕ ܡܢܕܝ. ܘܝܘܩܪܐ ܕܛܒܩܐ ܬܚܬܝܐ ܡܢܗ ܕܥܠܐ ܠܥܠ ܐܢܝ ܫܘܬܚ̈ܐ، ܫܘܬܚܐ ܕܝܡܐ، ܒܚܠܝܡܘܬܐ 5 ܟܝܠܘܡܬܪ̈ܐ ܡܛܐ ܡܐܟ ܦܠܓܐ ܕܝܘܩܪܐ ܕܟܣܝܐ ܗܘܦܝܐ ܐܠܗ. ܛܒܩܐ ܕܒܬܪ ܡܢܗ ܠܥܠ ܡܢ ܫܘܬܚܐ ܕܝܡܐ ܝܠܗ ܡܐܟ ܦܠܓܐ ܕܝܘܩܪܐ ܢܦܝܠܐ ܥܠ ܫܘܬܚܐ ܕܝܡܐ، ܘܠܐ ܡܐܟ ܦܠܓܐ، ܐܢ ܪܝܡ 6 ܟܝܠܘܡܬܪ̈ܐ. ܘܛܒܩܐ ܒܬܪ ܡܢܗ ܕܬܠܬܐ ܦܝܫܐ ܡܐܟ ܦܠܓܐ ܕܗܝ ܛܒܩܐ ܕܬܪܝ. ܗܡ ܪܝܡܬܢ مقدار ܕܒܝܬܐ نفسه 6. ܘܕܝܣܚ ܒܬܪ ܡܢܗ ܗܡ ܒ6 ܟܝܠܘܡܬܪ̈ܐ ܗܡ ܒܬ ܦܐܫ ܡܐܟ ܦܠܓܐ ܕܐܘܐ، ܘܚܪܬܐ ܗܡ ܡܐܟ ܦܠܓܐ ܕܐܘܐ ܛܒܩܐ ܐܚܪܬܐ ܘܗܕܟܐ. ܝܥܢܝ ܟܡܐ ܕܪܝܡܚ 6 ܟܝܠܘܡܬܪ̈ܐ، ܛܒܩܐ ܒܬ ܒܨܪܐ ܡܐܟ ܦܠܓܐ ܕܗܝ ܛܒܩܐ ܕܝܠܗ ܬܚܘܬ ܡܢܗ ܘܗܕܟܐ. ܗܠ ܐܝܓܗ ܕܡܪܐ ܡܛܐ ܐܝܟ ܪܘܒܥܐ ܕܝܘܩܪܐ ܕܝܗ ܘܗܕܟܐ. ܒܨܪ ܝܘܩܪܐ ܕܟܠ ܛܒܩܐ ܒܪܝܡܬܐ ܐܝܟ ܦܠܓܐ ܕܝܘܩܪܐ ܕܛܒܩܐ ܕܝܠܗ ܠܬܚܬ ܡܢܗ، ܢܦܠܐ ܚܘܬܗ ܘܗܕܟܐ. ܡܨܚ ܚܙܚ ܐܣܟܝܡܐ ܕܐܫܬܐ، ܗܕܟܐ ܕܝܠܗ ܒܬܟܪ ܠܗ، ܐܘ ܛܒܩܐ ܕܐܫܬܐ، ܛܒܩܐ ܕܟܣܝܐ ܗܘܦܝܐ ܒܬ ܚܙܚ ܐܢܝ ܡܠܘܐܐ. ܡܢܕܝ ܩܕܡܝܐ، بالنسبة ܝܥܢܝ ܟܣܝܐ ܗܘܦܝܐ، ܟܐ ܡܬܚ ܡܬܚܬܐ ܒܟܝܠܬܐ ܠܫܢܬܐ ܪܘܪܒܐ ܕܐܪܥܐ. ܟܐ ܗܘܐ ܡܬܝܚܐ ܟܡܐ ܕܗܘܐ، ܝܥܢܝ ܢܒܕܚ ܚܕ ܟܘܝܠܐ ܡܢ ܫܢܬܐ ܕܐܪܥܐ ܟܐ ܗܘܐ ܡܬܝܚܐ ܠܫܢܬܐ ܪܘܪܒܐ ܕܐܪܥܐ. ܓܘܪܐ. ܕܬܪܝ، ܢܛܪܬܐ ܠܚܝܘܬܐ ܥܠ ܫܘܬܚܐ ܕܐܪܥܐ ܡܢ ܙܓܢܝܬ̈ܐ ܩܢܛܝ̈ܐ ܡܐܟ ܙܪܥܐ ܒܪܢܫܝܐ ܘܐܝܟ ܓܘ ܛܒܩܐ ܕܐܘܙܘܢ. ܕܬܚܪܘܐ ܡܫܘܪܝܐ، ܟܣܝܐ ܗܘܦܝܐ ܟܐ ܢܛܪܚ ܓܘܫܡܐ ܕܚܝܘܬܐ ܘܒܪܝ ܚܝ̈ܐ، ܒܪܢܫܐ ܘܚܝܘܬܐ ܘܝܥܝܬܐ ܟܐ ܢܛܪܝ ܡܢ ܙܪܓܢܝܬ̈ܐ ܩܢܛܝ̈ܐ ܡܐܟ ܙܪܥܐ ܒܪܢܫܝܐ ܐܘ ܓܘ ܛܒܩܐ ܕܐܘܙܘܢ. ܕܬܠܬܐ، ܐܝ ܛܒܩܐ ܟܣܝܐ ܗܘܦܝܐ ܐܝܬ ܠܗ ܚܕ ܡܥܒܕܢܘܬܐ ܒܗܦܟܬܐ ܕܓܠܐ ܕܪܕܝܘ ܠܐ ܛܠܩܬܝ ܓܘ ܪܩܝܥܐ ܪܘܝܚܐ. ܐܢܝ ܪܕܝܘ ܦܪܣܩܠܐ، إذاعات ܕܝܫܐ ܡܚܠܝ، ܣܒܒ ܕܝܠܗ ܡܥܒܕܢܘܬܐ ܕܗܘ ܟܣܝܐ ܗܘܦܝܐ ܕܝܗܦܟ ܠܗ ܐܠܢ، يعكس ܠܢ ܓܢ ܐܢܝ موجات ܕܪܕܝܘ، ܘܠܐ ܛܠܩܝ ܓܘ ܪܩܝܥܐ ܪܘܝܚܐ. ܐܢ ܗܘܐ ܗܘܐ ܐܘ ܟܣܝܐ ܗܘܦܝܐ ܒܬ ܛܠܩܝ ܘܠܐ ܫܡܥܚ ܗܘܐ إذاعات ܦܪܣ ܚܙܘܐ. ܦܪܣ ܩܠܐ ܒܚܪܬܐ. ܣܗܡܐ ܕܟܣܝܐ ܗܘܦܝܐ ܒܬ ܫܩܠܚ. ܦܠܚܝ ܒܨܘܪܐ ܟܣܝܐ ܗܘܦܝܐ ܦܠܚܬܐ ܓܘܢܝܬܐ ܪܒܐ ܛܒܩ̈ܐ، ܦܪܫܝ ܒܝܢ ܚܕ ܡܢܝܗܝ ܐܚܪܬܐ ܒܕܝܠܝܬܐ ܡܬܚܒ̈ܐ. ܟܠ ܚܕ ܡܢܝܗܝ ܐܝܬ ܕܝܠܝܬܐ ܡܬܚܒ̈ܐ. ܫܡܥܝ ܬܠܬܐ ܛܒܩ̈ܐ، ܒܝܢ ܕܐܢܝ ܛܒܩ̈ܐ ܝܠܗ ܒܙܗܝܪܘܬܐ ܕܐܬܝܐ ܡܢ ܠܬܚܬ ܠܥܠ، ܐܝܟ ܓܘ ܕܐܘ ܐܣܟܝܡܐ، ܡܢ ܠܬܚܬ ܠܥܠ. ܛܒܩܐ ܩܕܡܝܬܐ ܝܠܗ troposphere، ܐܝܐ. ܛܒܩܐ troposphere، ܕܝܠܗ ܛܒܩܐ ܕܚܝܐ ܒܪܢܫܐ ܘܚܝܘܬܐ ܓܘܗ. Stratosphere، ܕܬܪܝ، ܕܬܠܬܐ mesosphere، ܘܐܝ ܐܚܪܝܬܐ ܝܠܗ thermosphere. ܛܒܩܐ ܬܚܬܝܐ، ܝܥܢܝ troposphere، ܝܠܗ ܐܝ ܛܒܩܐ ܐܢܢܩܝܬܐ ܝܠܗ ܒجغرافيا، ܠܐܢܐ ܬܪܝ ܥܠܬ̈ܐ. ܡܢܕܝ ܩܕܡܝܐ ܣܒܒ ܝܠܗ ܛܒܩܐ ܕܚܝܐ ܓܘܗ ܒܪܢܫܐ ܘܚܝܘܬܐ ܝܥܝܬܐ. ܐܝ ܛܒܩܐ ܕܚܝܚ ܓܘܗ. ܟܠ ܒܪܝ ܚܝ̈ܐ. ܕܬܪܝ، ܝܠܗ ܛܒܩܐ ܕܩܢܛܪܢ ܓܘܗ ܒܪܝܬܐ ܕܒܕܝܩܘܬܐ ܐܪܥܝܐ ܕܥܒܕܝ ܥܠ ܚܘܦܛܐ ܕܒܪܢܫܐ ܘܚܝܘܬܐ ܝܥܝܬܐ. ܝܠܗ ܐܝ ܛܒܩܐ ܕܒܪܝ ܓܘܗ ܐܢ ظواهر، ܐܢ ܒܕܝܩܘܬܐ ܐܪܥܝܐ ܘܝܥܒܕܝ ܡܥܒܕܢܘܬܐ ܥܠ ܚܘܦܛܐ ܕܒܪܝ ܚܝ̈ܐ. ܐܝܬܢ ܚܠܨܢ ܡܢ ܟܣܝܐ ܗܘܦܝܐ، ܒܕ ܐܙܠܚ ܠܡܠܘܐܐ ܐܚܪܢܐ ܕܝܠܗ ܡܘܙܓܐ ܕܐܪ ܡܘܙܓܐ. ܡܘܙܓܐ ܝܠܗ، ܡܘܙܓܐ ܕܐܪ ܝܠܗ طقس، ܘܡܘܙܓܐ ܝܠܗ المناخ. ܡܘܙܓܐ ܕܐܪ ܡܐ ܝܕܥܬܐ ܕܝܗ ܝܠܗ، ܐܝܟܢܝܘܬܐ ܕܐܪ، حالة الجو ܡܢ ܚܡܝܡܘܬܐ، ܚܠܨܝܐ، ܘܦܘܚܐ، ܘܡܛܪܐ، ܘܪܛܝܒܘܬܐ. ܐܝܟܢܝܘܬܐ ܕܐܪ ܡܢ ܕܐܢܝ ܡܢܕܝܢ̈ܐ ܟܠܝܗܝ، ܡܢ ܟܘܝܠܐ ܕܝܗ، ܒܚܕ ܫܘܦܐ ܡܬܚܐ ܡܬܚܒܐ، ܘܒܪܝ ܕܗܘܐ ܫܥܬܐ، ܐܘ ܝܘܡܐ، ܐܘ ܫܒܘܥܐ، ܐܘ ܒܘܫ ܪܒܐ، ܐܘ ܝܬܝܪ. ܦܐ ܡܘܙܓܐ ܕܐܪ ܝܠܗ ܐܝܟܢܝܘܬܐ ܕܐܢܝ ܟܠܝܗܝ، ܓܘ ܚܕ ܫܘܦܐ، ܚܕ ܥܕܢܐ ܡܬܚܒܬܐ. ܦܐܫ ܡܫܡܗܐ ܡܘܙܓܐ ܕܐܪ ܒܘܬ ܦܠܛܐ ܕܟܝܠܐ ܕܣܚܣܝ ܐܢܝ ܝܠܗ. ܐܝܡܢ ܒܥܝܬ ܕܐܡܪܝ ܡܘܙܓܐ ܕܐܕܝܘܡ ܝܘܡܐ، ܐܘ ܬܬܡܠ، ܬܒܘ ܡܚܢܐ، ܡܐ ܒܬ ܗܘܐ، ܓܪܓ ܗܘܐ ܟܝܠܬܐ ܕܐܢܝ ܣܛܘܟܣ̈ܐ. ܟܝܠܝ ܐܢܝ ܣܛܘܟܣ̈ܐ، ܘܒܗܝܓܗ ܒܬ ܝܕܥܝ ܕܐܟܝ ܡܫܡܗܝ ܠܗ ܡܘܙܓܐ، ܐܘ ܕܐܟܝ ܒܐܡܪܝ ܡܘܙܓܐ ܡܐ ܒܗܘܐ. ܟܐ ܣܛܘܟܣ̈ܐ ܕܡܘܙܓܐ ܐܢܝ ܝܠܗ، ܕܪܓܐ ܕܚܡܝܡܘܬܐ، ܚܠܘܨܝܐ ܐܪܥܝܐ ܘܟܘܝܠܐ، ܦܘܚܐ ܘܨܘܒܝܐ ܘܣܘܪܗܒܐ، ܟܘܝܠܐ ܕܪܛܝܒܘܬܐ، ܠܘܬܐ ܘܨܘܪܝܬܐ تكاثف، ܘܐܫܬܐ ܢܦܠܬܐ ܘܨܘܪܝܬܐ. ܐܢܝ ܐܢ ܝܕܥ ܠܗ ܟܘܝܠܐ ܕܝܗ ܒܬ ܡܦܠܛܝ ܡܘܙܓܐ ܕܗܘ ܡܬܚܐ ܕܒܥܝ. بالنسبة ܠܟܝܠܬܐ ܕܣܛܘܟܣ̈ܐ، ܡܨܝܢܬܐ ܝܠܗ ܟܝܠܬܐ ܕܣܛܘܟܣ̈ܐ ܡܘܙܓܐ ܕܐܪ ܟܠ ܥܕܢܐ. ܐܠܐ ܥܝܕܐܝܬ ܗܘܝܐ ܟܝܠܬܐ ܒܬܡܢܝܐ ܓܗ̈ܐ ܒܟܠ ܝܘܡܐ، ܬܡܢܝܐ ܓܗ̈ܐ. ܐܝܡܢ ܡܫܪܝܐ؟ ܒܫܥܬܐ ܕ6 ܩܕܡܬܐ، ܘܒܬܪܐ ܟܠ 3 ܫܥܬ̈ܐ. 6، ܘ9، 12، ܘ3 ܘܗܕܟ. ܟܠ 3 ܫܥܬ̈ܐ ܒܬ ܗܠ ܬܡܢܝܐ ܓܗ̈ܐ ܦܝܫܐ ܡܨܝ ܟܝܠܝ ܣܛܘܟܣ̈ܐ ܕܡܘܙܓܐ. ܕܐܟܝ ܦܐܫ ܟܝܠܐ؟ ܦܐܫ ܟܝܠܐ ܒܐܘܪܚܐ ܛܘܩܢ ܕܝܠܢܝܐ، ܚܕܟܡܐ ܡܢܗ ܝܠܗ ܢܛܝܪܐ ܡܢ ܙܠܓܢ ܕܫܡܫܐ ܡܬܝ ܠܗ ܓܘ ܛܠܐ، ܚܘܚܐ ܡܢܕܝ ܕܗܘܐ ܛܠܐ. ܘܐܢܐ ܫܬܐܣ̈ܐ ܕܝܣܦܝ ܒܟܝܠܬܐ ܕܐܝܟܢܝܘܬܐ ܕܐܪ ܦܝܫܝ ܩܪܝܐ ܡܫܪܝܐ ܕܕܝܩܘܬܐ ܐܪܥܝܬܐ، محطات الأرصاد الجوية. ܐܝܟ ܕܐܡܝܪܢ ܐܢܝ، ܐܢ ܫܬܐܣ̈ܐ ܝܠܗ، ܐܢܝ ܝܠܗ مؤسسات ܕܟܝܠܝ ܕܝܣܦܝ ܒܟܝܠܬܐ ܕܐܝܟܢܝܘܬܐ ܕܐܪ ܦܝܫܝ ܩܪܝܐ ܒܗܘ ܫܡܐ ܡܫܪܝܐ ܕܕܝܩܘܬܐ ܐܪܥܝܬܐ، محطات الأرصاد الجوية ܝܢ محطات الأنباء الجوية. ܡܘܙܓܐ، بالنسبة ܠܡܘܙܓܐ، المناخ ܐܘܐ ܝܠܗ ܬܪܨ ܡܘܙܓܐ ܕܟܠ ܫܘܦܐ ܥܠ ܫܘܬܩܐ ܕܐܪܥܐ ܡܢ ܡܨܥܐ ܕܟܝܠ ܣܛܘܟܣ̈ܐ ܕܡܘܙܓܐ ܕܐܪ ܓܘ ܡܬܚܐ ܡܢ ܙܒܢܐ ܡܬܚ ܚܕܟܡܐ ܫܢ̈ܐ. ܡܘܙܓܐ ܕܐܪ ܝܠܗ ܝܘܡܐܝܬ ܐܘ ܫܒܘܥܐܝܬ. ܐܠܐ ܡܘܙܓܐ ܝܠܗ ܡܬܚ ܟܘܝܠܐ ܕܝܗ، ܣܛܘܟܣ̈ܐ ܕܡܘܙܓܐ ܝܠܗ ܠܡܬܚܐ ܕܚܕܟܡܐ ܫܢ̈ܐ. ܐܠܐ ܐܗܐ ܡܢܝܢܐ ܠܐ ܝܠܗ ܣܬܝܬܐ، ܝܥܢܝ ܐܢܐ ܫܢ̈ܐ ܕܫܩܠܝ ܓܘܗ ܣܛܘܟܣ̈ܐ ܕܡܘܙܓܐ ܠܐ ܝܠܗ ܣܬܝܬܐ، ܚܠܦ ܡܢ ܫܘܦܐ ܠܐܚܪܢܐ ܠܦܘܬ ܟܘܝܠܐ ܕܡܐ ܕܥܪܣܝ ܐܠܗ ܣܛܘܟܣ̈ܐ ܕܡܘܙܓܐ ܕܐܪ ܡܢ ܫܘܚܠܦܐ ܒܝܢ ܝܘܡܐ ܘܐܚܪܢܐ ܘܒܝܢ ܫܢܬܐ ܘܐܚܪܬܐ. ܦܠܐ ܝܠܗ ܟܠ ܚܕ، ܐܝܟ ܛܘܦܣܐ، ܫܘܦܢ̈ܐ ܕܝܬ ܓܘ ܦܢܝܬܐ ܕܫܘܝܘܬܐ، ܐܝܟܐ ܕܗܘܝ ܫܘܚܠܦܐ ܕܣܛܘܟܣ̈ܐ ܕܡܘܙܓܐ ܕܐܪ ܒܨܘܪܐ، ܠܐ ܗܘܐ ܪܒܐ ܫܘܚܠܦܐ ܓܘ ܣܛܘܟܣ̈ܐ ܕܡܘܙܓܐ، ܣܒܒ ܕܩܘܠܐ ܗܘܐ ܡܠܐ ܠܬܫܪܪܐ ܕܡܘܙܓܐ ܕܐܪ ܡܨܥܐ ܕܟܝܠܐ ܕܚܡܫܐ ܫܢ̈ܐ ܒܠܚܘܕ. ܚܡܫܐ ܫܢ̈ܐ ܡܠܝܢܐ ܝܠܗ ܕܫܩܠܝ ܟܘܝܠܐ ܕܡܘܙܓܐ ܕܐܪ ܩܕ ܐܡܪܝ ܡܘܙܓܐ ܓܘ ܦܢܝܬܐ ܕܫܘܝܘܬܐ ܗܕܟܐ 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 ܝܠܗ. ܡܣܒܒ ܡܐ؟ ܡܣܒܒ ܫܘܚܠܦܐ ܕܝܒܪܝ ܟܘܣܘܣ ܡܘܙܓܐ ܒܨܘܪܐ ܝܠܗ. ܦܡܢ ܗܕܟ ܠܐ ܫܩܠܝ ܪܒܐ ܫܢ̈ܐ. ܐܠܐ ܒܫܘܦܢ̈ܐ ܕܐܚܪ̈ܢܐ، ܐܚܬܘܢ ܨܕܝܬܘܟܘܢ ܒܢܝܬܐ ܢܦܠܬܐ ܒܝܢ ܚܘܕܪܐ ܕܒܝܬܝܘܬܐ ܡܢ 40 ܠ60. ܡܢ 40 ܠ60 ܒܢ ܕܒܪܚ ܒܝܬܝܘܬܐ ܡܨܥܝܐ، ܓܪܒܝܐ ܘܬܝܡܢܐ ܕܟܘܣܐ ܐܪܥܝܬܐ، ܐܝܓܗ ܕܗܘܝ ܫܘܚܠܦܐ ܝܘܡܝܐ ܣܘܚܣܐ ܕܡܘܙܓܐ ܕܐܪܥܐ ܓܘܪܐ ܓܘܝܗܝ، ܗܘܝ ܓܘܪܐ. ܟܘ ܕܗܝ ܦܢܝܬܐ ܒܝܢ ܬܪܘܝ ܚܘܕܪ̈ܐ 40 ܘ60. ܓܪܒܝܐ ܘܬܝܡܢܐ، ܫܘܚܠܦܐ ܗܘܝ ܓܘܪܐ. ܘܠܐ ܕܠܐ ܒܨܪ ܡܬܚܐ ܐܢܢܩܝܐ ܠܐܗܐ، ܡܐ ܡܢ 30 ܗܠ 35 ܫܢ̈ܐ. ܝܥܢܝ ܗܠ 30، 35، ܡܢ 30، 35 ܫܢ̈ܐ ܫܩܠܝ ܣܬܘܚܣ ܡܘܙܓܐ، ܬܕ ܐܡܪܝ ܡܘܙܓܐ ܟܘ ܦܢܝܬܐ ܕܚܘܕܪܐ ܕܒܝܬܝܘܬܐ 40 ܘ60 ܗܕܟܐ ܗܕܟܐ ܝܠܗ. ܟܘ ܥܝܪܩ، ܐܝܟܐ ܕܒܪܐ ܫܘܚܠܦܐ ܝܘܡܝܐ ܒܨܘܪܬܐ ܕܩܘܠܬܐ، ܟܘ ܥܝܪܩ ܝܠܗ نوعا ما ܓܘܗ ܕܩܘܪܐ ܗܘܐ، ܝܥܢܝ معتدل ܗܘܐ، ܡܠܝ ܬܫܪܪܐ ܡܬܚܐ ܕ25 ܫܢ̈ܐ ܩܕ ܦܠܛ ܡܘܙܓܐ. ܫܩܠܝ ܟܝܘܠܐ ܕܡܘܙܓܐ ܕ25 ܫܢ̈ܐ ܘܒܬ ܡܦܠܛܝ ܡܘܙܓܐ. ܡܘܙܓܐ ܕܝܢ ܝܠܗ، فإذا ܐܘܐ تعريف ܡܝܕܥ ܝܠܗ ܕܪܫܬܐ ܘܫܪܝܬܐ ܕܡܨܥܝ ܕܣܬܘܚܣܐ ܕܡܘܙܓܐ ܕܐܪܥܐ ܥܒܘܕܐ ܡܬܥܘܕܢ̈ܐ ܐܠܗ. ܝܠܗ دراسة وتحليل. ܕܪܫܬܐ ܘܫܪܝܬܐ ܕܡܨܥܝ ܕܣܬܘܚܣܐ ܕܐܪܥܐ ܥܒܘܕܐ ܡܬܥܘܕܢ̈ܐ ܐܠܗ. ܣܬܘܚܣܐ ܕܡܘܙܓܐ ܝܠܗ ܗܪ ܐܢ ܣܬܘܚܣܐ ܕܡܘܙܓܐ ܕܐܪܥܐ ܒܝܬܝ. ܐܠܐ ܡܟܦܫܐ ܝܕܥܝܬ ܘܩܡ ܬܢܝ ܬܚܘܬ ܐܪܒܥܐ، ܝܥܒܕܝ ܠܗ اختصار ܟܘ ܐܪܒܥܐ ܡܢܕܝܢ̈ܐ، ܝܠܗ ܚܡܝܡܘܬܐ ܘܚܠܘܨܝܐ ܐܪܥܝܐ ܘܦܘܚܐ ܘܪܛܝܒܘܬܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܦܣܘܩܐ ܬܪܝܢܐ، ܕܝܗ ܒܘܬ ܟܣܝܐ ܗܘܦܝܐ ܘܡܘܙܓܐ، ܡܘܙܓܐ ܕܐܪܥܐ. ܒܬ ܫܪܚ ܚܕܟܡܐ ܐܢܝ ܒܘܩܪ̈ܐ، ܐܝܬܢ ܟܘ تعليل، ܠܐ ܡܛܝܐ ܙܗܪܝܪ̈ܐ ܠܥܠ ܒܪܢܫܝܐ ܫܘܬܚܐ ܕܐܪܥܐ ܒܓܡܝܪܘܬܐ، ܙܗܪܝܪ̈ܐ ܠܐ ܡܛܝܐ ܠܥܠ ܒܪܢܫܝܐ. ܠܐ ܡܛܝܐ ܟܠܝܗܝ ܠܫܘܬܚܐ ܕܐܪܥܐ. ܦܘܢܝܐ ܒܐܡܪܚ ܣܒܒ ܛܒܩܐ ܕܐܘܙܘܢ ܕܝܢܦܠܐ ܥܡ ܟܣܝܐ ܗܘܦܝܐ ܩܝܡܐ ܒܢܛܪܐ ܕܚܝܘܬܐ ܕܝܠܗ ܒܚܝܐ ܥܠ ܫܬܚܐ ܕܐܪܥܐ، ܘܕܠܐ ܫܒܩܐ ܕܡܛܝ ܟܠܗ ܐܘ ܒܓܡܝܪܘܬܐ ܐܝܐ ܙܠܓܢܬܐ ܥܠ ܫܬܚܐ ܕܐܪܥܐ. ܐܝܬܢ ܐܚܪܢܐ ܠܐܟܐ، ܐܟܐ ܐܝܢܘ ܠܐ ܥܠ ܛܪܣܐ ܕܦܘܕܝܢܝܬ، ܗܘ ܢܝܬܪܘܓܝܢ ܦܚܡܘܬܐ ܪܫ ܒܘܫ ܥܠܝܬܐ ܓܘ ܚܒܝܫܬܐ ܕܦܘܚܐ ܬܪܘܨܐ. ܛܒܩܐ ܕστρατοσφαίρα ܝܠܗ ܡܢ ܐܢܢܩܝܐ ܛܒܩܐ ܩܐ ܒܪܢܫܐ، ܠܐ ܝܠܗ troposphere. ܟܡ ܝܘܩܪܐ ܕܦܘܚܐ ܣܢܬܝܡܬܪ ܡܪܒܥ ܡܢ ܐܪܥܐ ܒ1 ܟܝܠܘ ܓܪܡ. ܕܘܙ، ܬܪܘܨܐ. ܦܠܚܝ ܚܒܝܫܬܐ ܕܟܣܝܐ ܗܘܦܝܐ ܥܠ ܛܒܩܐ ܕܐܪܥܐ ܒܨܘܪܬܐ ܫܘܝܐ. ܠܐ، ܠܐ ܝܠܗ ܒܨܘܪܬܐ ܫܘܝܐ. ܝܚܠܛܝ ܐܘ ܝܚܠܦܝ، ܒܚܠܛܐ ܝܚܠܛܝ ܚܒܝܫܬܐ ܕܟܣܝܐ ܗܘܦܝܐ ܡܢ ܕܘܟܐ ܡܣܒܒ ܡܒܘܥܐ ܕܐܝܬܘܬܐ ܡܐܝܟܐ ܝܠܗ. ܡܠܝ ܣܦܝܩܘܬܐ ܕܐܬܝ، ܦܐܫ ܩܪܝܐ ܛܒܩܐ ܕܟܣܝܐ ܗܘܦܝܐ ܩܘܪܒܐ ܡܢ ܫܬܚܐ ܕܐܪܥܐ ܝܠܗ troposphere، ܕܐܟܝ ܕܡܪܡܢ ܠܗ ܢܦܠ ܥܠ ܡܢܗ ܛܒܩܐ ܕstratosphere، ܓܘ ܐܘܙܘܢ. ܐܘܙܘܢ ܝܠܗ ܟܘ ܛܒܩܐ ܕܬܪܝ، ܒܬܪ ܐܬܝܐ ܛܒܩܐ ܕmesosphere ܘܝܠܗ ܥܠ ܪܡܘܬܐ ܕ160، 160 ܟܝܠܘܡܬܪ، ܟܝܠܘܡܬܪ. ܘܚܪܬܐ ܛܒܩܐ ܝܠܗ thermosphere. ܐܢܐ ܝܗܘܐ ܚܕܟܡܐ ܡܢ ܫܘܐܠ̈ܐ ܟܡ ܫܪܚ ܠܗ. ܒܬ ܐܙܠܚ ܠܦܣܘܩܐ ܬܠܝܬܝܐ، ܒܬ ܡܚܟܐ ܠܢ ܐܠ ܕܚܡܝܡܘܬܐ. ܡܝܕܥܚ ܠܗ، ܡܝܕܥ ܚܡܝܡܘܬܐ ܝܠܗ ܬܘܩܦܐ ܪܚܫܚ ܒܝܗ ܘܡܓܝܫܚ ܡܥܒܕܢܘܬܐ ܐܠܐ ܠܐ ܚܙܚ ܠܗ. ܘܡܒܘܥܐ ܫܪܫܝܐ ܝܠܗ ܙܗܪܝܪ̈ܐ ܕܫܡܫܐ. فإذا ܠܐܟܐ ܚܡܝܡܘܬܐ ܝܠܗ ܬܘܩܦܐ، طاقة، ܝܪܫܚ ܓܘܗ ܘܡܓܝܫܚ ܡܥܒܕܢܘܬܐ ܐܠܐ ܠܐ ܚܙܚ ܠܗ ܩܡ ܥܝܢܢ، ܟܘ ܥܝܢܢ. ܘܡܒܘܥܐ ܫܪܫܝܐ ܝܠܗ ܙܗܪܝܪ̈ܐ ܕܫܡܫܐ. ܫܡܫܐ ܫܕܪܐ ܬܘܚܦܐ ܕܡܫܢܝ ܠܗ ܓܠ̈ܐ ܦܪ̈ܝܫܐ ܓܘ ܟܣܝܐ ܐܘܦܝܐ ܒܝܘܪܟܐ، ܦܝܫܝ ܡܦܘܠܓܐ ܐܢܝ ܓܠ̈ܐ ܠܓܠ̈ܐ ܒܗܪ̈ܝܐ، ܐܝܬܢ ܚܕܟܡܐ ܐܬܫ̈ܐ ܡܢ ܓܠ̈ܐ، ܡܢ موجات. ܓܠ̈ܐ ܒܗܪ̈ܝܐ ܝܠܗ ܐܢܝ ܕܝܗܒܝ ܠܢ ܒܗܪܐ. ܓܠ̈ܐ ܕܚܡܝܡܘܬܐ، موجات الحرارية، ܝܠܗ ܡܨܝܢ̈ܐ ܠܫܚܠܦܬܐ ܠܚܡܝܡܘܬܐ. ܝܠܗ ܐܢܝ ܓܠ̈ܐ ܡܨܝ ܡܫܚܠܦܝ ܠܚܡܝܡܘܬܐ. ܐܝܡܢ ܕܩܒܠܝ ܓܘܫܡܢ ܓܠ̈ܐ ܡܫܢܝܢ̈ܐ، ܐܝܡܢ ܕܐܬܝܐ ܐܠܢ ܐܢܝ ܓܠ̈ܐ ܡܫܢܝܢ̈ܐ، ناقلة ܠܬܘܚܦܐ، ܕܡܫܢܝ ܛܥܢ ܐܘ ܬܘܚܦܐ ܘطاقة. ܗܦܟܝ ܣܗܡܐ ܡܢܝܗܝ ܦܝܫܝ ܡܝܨܝ ܦܝܫܢ̈ܐ ܘܫܚܠܦܝ ܠܗ ܠܚܡܝܡܘܬܐ. ܚܕܟܡܐ ܡܢܝܗܝ ܒܪܝ ܓܘ ܗܦܟܐ، ܝܗܦܟܝ، انعكاس. ܘܐܢܝ ܐܚܪ̈ܢܐ ܦܝܫܢ̈ܐ ܒܬ ܦܝܫܝ ܡܝܨܝ ܘܡܫܘܚܠܦܝ ܠܚܡܝܡܘܬܐ. ܘܡܫܚܢܝ ܓܘܫܡܐ ܝܬܝ ܐܗܐ ܚܡܝܡܘܬܐ. ܐܢܝ ܦܓܪ̈ܐ، ܐܢܝ ܓܘܫܡܐ ܡܫܚܢܝ ܓܘܝܗܝ ܓܘ ܕܐܝܐ ܫܚܢܘܬܐ. ܘܚܕܟܡܐ ܡܢܝܗܝ، ܘܠܡܪ ܠܐܟܐ ܝܗܒܝ ܚܕܟܡܐ ܡܢܝܗܝ ܠܦܘܚܐ ܘܕܡܫܚܢ ܒܝܗ ܝܬܝ ܣܘܥܪܢܘܬܐ ܕܡܡܛܝܬܐ ܘܛܥܢܬܐ ܘܙܠܓܢܬܐ. ܓܘ ܕܐܢܝ ܬܠܬܐ ܣܘܥܪܢܘܬ̈ܐ. ܘܐܢܝ ܐܚܪ̈ܢܐ ܡܛܠܩܐ ܠܗܝ ܓܘ ܣܘܥܪܢܘܬܐ ܕܙܠܓܢܬܐ. ܟܠ ܚܕ ܡܢ ܕܐܢܝ ܝܠܗ ܐܢܢܩܝܐ ܕܝܕܥܚ ܡܐ ܝܠܗ ܦܘܠܚܢܐ ܕܝܗ، ܡܐ ܝܠܗ ܫܘܠܐ ܕܝܗ. ܣܘܥܪܢܘܬܐ ܕܡܡܛܝܬܐ، ܝܥܢܝ عملية توصيل، ܡܫܢܝܐ ܚܡܝܡܘܬܐ ܡܐܝܟܐ؟ ܡܢ ܫܬܚܐ ܕܐܪܥܐ ܒܬܪ ܡܐ ܕܫܚܢܗ، ܠܕܩܬܬ̈ܐ ܕܦܘܚܐ، جزيئات الهواء، ܕܝܠܗ ܡܘܓܝܫܐ ܐܠܗ. ܘܡܢܝܗܝ ܠܕܩܬܬ̈ܐ ܐܚܪ̈ܢܐ ܡܘܓܝܫܐ ܐܠܝܗܝ، ܘܐܢܝ ܕܝܠܗ ܠܥܠ ܡܢܝܗܝ، ܘܗܕܟܐ. فإذن ܓܘ ܕܐܝ ܣܘܥܪܢܘܬܐ ܕܡܡܛܝܬܐ، ܕܐܟܝ ܦܝܫܐ ܡܘܡܛܝܬܐ ܫܚܢܘܬܐ ܚܡܝܡܘܬܐ ܡܢ ܫܬܚܐ ܕܐܪܥܐ ܠܕܩܬܬ̈ܐ ܕܦܘܚܐ. ܡܫܢܝ ܚܡܝܡܘܬܐ ܡܢ ܫܬܚܐ ܕܐܪܥܐ ܠܕܩܬܬ̈ܐ ܕܝܠܗ ܕܦܘܚܐ ܕܝܠܗ ܡܘܓܝܫܐ ܐܠܗ، ܕܝܠܗ ملامس ܠܫܬܚܐ ܕܐܪܥܐ. ܘܐܢܝ ܐܚܪ̈ܢܐ ܒܬ ܡܫܢܝ ܕܩܬܬ̈ܐ ܕܝܠܗ ܡܘܓܝܫܐ ܐܠܗ ܠܥܠ ܡܢܝܗܝ، ܘܐܢܝ ܕܝܠܗ ܒܬܪ ܗܕܟ ܠܥܠ ܡܢܝܗܝ ܘܗܕܟܐ. ܐܝܬܢ تعليل ܠܐܟܐ. تعليل ܐܘܐ ܦܘܢܝܐ ܝܠܗ. ܦܘܚܐ ܝܠܗ ܠܐ ܛܒܐ ܡܡܛܝܬܐ ܕܚܡܝܡܘܬܐ، ܐܝܟ ܕܐܡܪ طبقة ܕܫܚܢ، ܐܝ ܣܘܥܪܢܘܬܐ ܠܐ ܙܝܕܐ ܚܕܟܡܐ ܡܬܪ̈ܐ، ܒܘܩܪܐ. ܐܟܐ ܝܠܗ ܒܘܩܪܐ، ܫܝܢ، ܫܘܐܠܐ، تعليل، علل. ܚܠܝܡܘܬܐ ܕطبقة ܕܟܣܝܐ ܗܘܦܝܐ ܫܚܢ ܓܘ ܣܘܥܪܢܘܬܐ ܕܡܡܛܝܬܐ ܠܐ ܙܝܕܐ ܚܕܟܡܐ ܡܬܪ̈ܐ. ܦܘܢܝܐ ܒܗܝ ܦܘܚܐ ܝܠܗ ܠܐ ܛܒܐ ܕܡܡܛܝܬܐ ܕܚܡܝܡܘܬܐ. ܐܝܐ ܚܠܨܐ ܡܢ ܣܘܥܪܢܘܬܐ ܕܡܡܛܝܬܐ. ܣܘܥܪܢܘܬܐ ܕܛܥܢܬܐ، ܣܘܥܪܢܘܬܐ ܕܛܥܢܬܐ، الحمل، ܣܠܩ ܦܘܚܐ ܕܫܚܢ ܠܗ ܒܣܘܥܪܢܘܬܐ ܕܡܡܛܝܬܐ. ܦܘܚܐ ܕܫܚܢ ܠܗ ܒܕ ܝܣܩ ܒܐܝ ܣܘܥܪܢܘܬܐ؟ ܒܣܘܥܪܢܘܬܐ ܕܡܡܛܝܬܐ. ܬܡܐ ܒܬܪ ܡܐ ܕܝܣܩ ܒܬ ܫܪܐ ܫܘܦܐ ܦܘܚܐ ܒܘܫ ܩܪܝܪܐ ܡܢܗ. ܘܒܐܗܐ ܡܫܢܝܐ ܚܡܝܡܘܬܐ ܒܣܠܩܬܐ ܕܦܘܚܐ ܠܫܘܦܐ ܐܚܪܢܐ. ܝܥܢܝ ܡܢ ܐܪܥܐ ܒܬܪ ܡܐ ܕܫܚܢ ܠܗ ܦܘܚܐ، ܐܘ ܦܘܚܐ ܕܫܚܢ ܠܗ ܒܣܘܥܪܢܘܬܐ ܕܡܡܛܝܬܐ، ܒܕ ܝܣܩ ܒܐܝ ܣܘܥܪܢܘܬܐ، ܒܕ ܝܣܩ ܘܡܫܪܐ ܫܘܦܐ، ܡܫܪܐ ܒܫܘܦܐ ܦܘܚܐ ܒܘܫ ܩܪܝܪܐ، ܒܐܬܐ ܒܫܘܦܐ ܩܪܝܪܐ، ܣܒܒ ܫܚܝܢܐ ܦܝܫܠܗ ܩܠܘܠܐ، خفيف، ܒܕ ܝܣܩ ܣܘܥܪܢܘܬܐ ܕܡܡܛܝܬܐ. ܐܝܡܢ ܕܝܣܩ، ܦܝܫܐ ܕܘܟܬܐ ܣܦܝܩܬܐ ܒܐܬܐ ܒܫܘܦܐ ܦܘܚܐ ܒܘܫ ܩܪܝܪܐ، ܕܝܠܗ ܒܘܫ ܝܩܘܪܐ. ܘܒܫܚܢ. ܐܗܐ ܡܫܢܝܐ ܚܡܝܡܘܬܐ ܒܣܠܩܬܐ ܕܦܘܚܐ ܠܫܘܦܐ ܐܚܪܢܐ. ܘܗܕܟܐ ܒܐܝ ܣܘܥܪܢܘܬܐ ܕܛܥܢܬܐ. ܬܢ عملية ܕܬܠܬܐ، ܣܘܥܪܢܘܬܐ ܕܬܠܬܐ ܝܠܗ ܣܘܥܪܢܘܬܐ ܕܙܠܓܢܬܐ، الإشعاع. ܕܐܟܝ ܙܠܓܢ؟ ܡܫܕܪ ܫܬܚܐ ܕܐܪܥܐ ܚܡܝܡܘܬܐ ܠܟܣܝܐ ܗܘܦܝܐ. ܟܣܝܐ ܐܪܥܝܐ ܡܫܕܪ ܚܡܝܡܘܬܐ ܠܟܣܝܐ ܗܘܦܝܐ ܓܘ ܣܘܥܪܢܘܬܐ ܕܙܠܓܢܬܐ، الإشعاع. ܡܝܨܝ ܚܕܟܡܐ ܡܢ ܚܒܝܫܬ̈ܐ ܦܪܝܫܐܝܬ ثريانية أكسيد كربون. ܝܥܢܝ ܐܪܥܐ، ܫܬܚܐ ܕܐܪܥܐ ܒܕ ܡܫܕܪ ܚܡܝܡܘܬܐ ܠܟܣܝܐ ܕܗܘܦܝܐ. ܐܘ ܟܣܝܐ ܗܘܦܝܐ ܡܐܣ ܚܕܟܡܐ ܡܢ ܚܒܝܫܬ̈ܐ. ܦܪܝܫܐܝܬ ܬܪܝܢܐ ثاني أكسيد كربون ܘܗܘܓܐ ܕܡܝܐ. ܘܗܘܓܐ ܕܡܝܐ. ܘܥܝܒܐ ܝܠܗ ܣܗܡܐ ܡܢ ܕܐܝܐ ܚܡܝܡܘܬܐ ܡܙܠܓܢܬܐ. ܘܪܝܡ ܕܪܓܐ ܕܚܡܝܡܘܬܐ ܕܦܘܚܐ. ܘܗܕܟ ܟܘܕ ܣܘܥܪܢܘܬܐ ܙܠܓܢܬܐ ܕܙܠܓ ܠܗ ܫܠܡܫܐ، ܒܪܐ ܠܗ انعكاس ܓܘܗ ܡܢ ܐܪܥܐ ܠܟܣܝܐ ܗܘܦܝܐ، ܐܘ ܟܣܝܐ ܗܘܦܝܐ ܒܬ ܡܐܣ ܚܕܟܡܐ ܡܢ ܚܒܝܫܬ̈ܐ ܕܝܗ. ܦܪܝܫܐܝܬ ܡܢ أكسيد كربون ܕܐܟܝ ܐܡܪܢ، ܗܘܓܐ ܕܡܝܐ، ܘܥܝܒܐ ܕܝܠܗ ܣܗܡܐ ܡܢ ܕܐܢܝ ܚܡܝܡܘܬܐ ܙܠܓܢܬܐ، ܘܗܕܟ ܒܬ ܪܝܡܐ ܕܪܓܐ ܕܚܡܝܡܘܬܐ ܕܦܘܚܐ ܕܫܚܢܐ ܟܘܕ ܐܝܐ ܐܘܪܚܐ ܕܙܠܓܢܬܐ. ܐܠܐ ܡܐ ܕܦܝܫ ܠܗ ܡܢ ܚܡܝܡܘܬܐ، ܦܝܫܐ ܡܢ ܚܡܝܡܘܬܐ ܙܠܓܢܬܐ ܡܢ ܫܪܚܐ ܕܐܪܥܐ، ܥܒܪܐ ܓܘ ܟܣܝܐ ܗܘܦܝܐ ܠܥܠ ܘܬܠܩܐ ܟܠܢܐܝܬ. ܐܡܪܢ ܚܕܟܡܐ ܡܢ ܚܒܝܫܬ̈ܐ ܕܚܡܝܡܘܬܐ ܒܬ ܫܚܢ ܓܘܗ، ܒܬ ܡܐܣ ܠܗ ܚܕܟܡܐ ܚܒܝܫܬ̈ܐ ܕܦܘܚܐ. ܘܐܘ ܙܘܕܢ̈ܐ ܦܝܫܐ ܡܢܝܗܝ ܒܝܣܩܐ ܠܥܠ ܓܘ ܟܣܝܐ ܗܘܦܝܐ ܒܬ ܬܠܩܐ ܟܠܢܐܝܬ. ܙܝܕ ܟܘܝܠܐ ܛܠܝܩܐ ܡܢ ܚܡܝܡܘܬܐ ܕܫܪܚܐ ܕܐܪܥܐ ܒܐܝܐ ܣܘܥܪܢܘܬܐ ܙܠܓܢܬܐ، ܥܡ ܒܪܙܬܐ ܕܦܘܚܐ ܘܥܡ ܨܦܝܬܐ ܕܫܡܝܐ. ܐܢܐ ܬܪܝ ܡܢܕܝܢ̈ܐ ܡܐܟ ܣܦܝܩܐ. ܙܝܕ ܟܘܝܠܐ ܛܠܝܩܐ ܡܢ ܚܡܝܡܘܬܐ ܕܫܪܚܐ ܕܐܪܥܐ، المقدار المفقود من حرارة سطح الأرض، ܐܡܪܐ ܙܝܕ ܐܘ ܟܘܝܠܐ ܛܠܝܩܐ ܡܢܗ، ܒܣܘܥܪܢܘܬܐ ܙܠܓܢܬܐ ܥܡ ܣܦܝܩܐ ܘܣܦܝܩܐ، ܒܪܙܬܐ ܕܦܘܚܐ، ܐܢ ܦܘܚܐ ܒܪܝܙܐ، ܠܝܬ ܓܘܗ ܪܛܝܒܘܬܐ، ܗܕܟ ܟܘܝܠܐ ܛܠܝܩܐ ܡܢ ܚܡܝܡܘܬܐ ܕܫܪܚܐ ܕܐܪܥܐ ܒܬ ܙܝܕܐ، ܘܗܡ ܐܢ ܗܘܐ ܫܡܝܐ ܨܦܝܬܐ ܠܐ ܥܝܒܐ ܓܘܗ، ܗܡ ܕܐܟܝ ܐܡܪܢ ܒܙܝܕ ܟܘܝܠܐ ܛܠܝܩܐ ܡܢ ܚܡܝܡܘܬܐ، ܗܠ ܕܡܛܐ ܠܐܟ ܚܡܫܐ ܟܘܝܠܐ ܟܠܢܝܐ ܡܙܠܓܢܐ. ܒܐܙܠܚ ܠܕܪܓܐ ܕܚܡܝܡܘܬܐ ܘܟܝܠܬܝܗܝ. ܡܐ ܝܠܗ ܕܪܓܐ ܕܚܡܝܡܘܬܐ ܘܕܐܟܝ ܡܨܚ ܟܝܠܚ ܠܗ. ܪܒܐ ܓܗ̈ܐ ܟܐ ܫܡܥܚ ܓܘ ܦܪܣܩܠܐ ܝܢ ܦܪܣ ܚܙܘܐ ܬܐ ܫܪܪܐ ܕܡܫܪܝ ܕܐܝܐ ܝܩܘܬܐ ܐܪܥܝܬܐ. ܐܡܪܝ ܕܪܓܐ ܕܚܡܝܡܘܬܐ ܕܝܗ ܗܕܟܐ ܝܠܗ، ܪܘܡܬܐ ܗܕܟܐ ܝܠܗ، ܟܘܦܬܐ ܗܕܟܐ ܝܠܗ، ܘܨܦܪܐ ܗܕܟܐ ܒܬ ܗܘܝܐ. ܢܝܫܐ ܕܝܗ ܡܐ ܝܠܗ؟ ܝܠܗ ܗܘܐ ܕܪܓܐ ܕܚܡܝܡܘܬܐ ܕܦܘܚܐ ܕܚܝܐ ܓܘܗ ܒܪܢܫܐ ܘܩܐܡ ܚܘܦܛ̈ܐ. فإيܡܢ ܕܝܘܚ ܒܫܡܥܐ درجة حرارة الجو ܕܡܘܙܓܐ، ܝܠܗ ܢܝܫܐ ܡܢ ܐܘܠܐ، ܝܠܗ ܕܪܓܐ ܕܚܡܝܡܘܬܐ ܕܦܘܚܐ ܕܚܝܐ ܓܘܗ ܒܪܢܫܐ ܘܩܐܡ ܚܘܦܛ̈ܐ ܕܝܗ. ܐܝ ܗܢܐ ܕܝܢ ܝܥܢܝ ܡܢ ܫܬܚܐ ܕܐܪܥܐ ܠܪܡܘܬܐ ܕܚܕܟܡܐ ܡܬܪ̈ܐ. ܡܢ ܫܬܚܐ ܕܐܪܥܐ ܫܪܝܬܐ ܗܠ ܪܡܘܬܐ ܕܚܕܟܡܐ ܡܬܪ̈ܐ ܕܪܝܡܘ ܟܐܦܐ ܓܘܗ ܕܪܓܐ ܕܚܡܝܡܘܬܐ. ܐܟܐ ܐܝܒܢ ܡܝܕܥܚ ܕܪܓܐ ܪܒܐ ܕܚܡܝܡܘܬܐ. درجة حرارة العظمى ܡܝܕܥ. ܝܠܗ ܕܪܓܐ ܕܚܡܝܡܘܬܐ ܕܦܘܚܐ ܥܕܢܐ ܒܘܫ ܚܡܝܡܐ ܒܝܘܡܐ. ܘܗܘܐ ܐܗܐ ܐܝܟ ܫܥܬܐ ܕ2 ܐܘ 3 ܒܬܪ ܛܗܪܐ. ܗܠ ܐܟܐ ܡܝܕܥܬܐ ܕܪܓܐ ܪܒܐ ܕܚܡܝܡܘܬܐ، الحرارة العظمى. ܝܠܗ ܕܪܓܐ ܕܚܡܝܡܘܬܐ ܕܦܘܚܐ ܒܥܕܢܐ ܒܘܫ ܚܡܝܡܐ ܒܝܘܡܐ. ܐܝܡܢ؟ ܫܥܬܐ 2 ܐܘ 3 ܒܬܪ ܦܠܓܐ ܕܝܘܡ، ܒܬܪ ܛܗܪܐ. ܘܗܡ ܐܝܬܢ ܡܝܕܥܬܐ ܕܪܓܐ ܙܥܘܪܐ ܕܚܡܝܡܘܬܐ، درجة حرارة صغرى، ܝܠܗ ܕܪܓܐ ܕܚܡܝܡܘܬܐ ܕܦܘܚܐ ܒܥܕܢܐ ܒܘܫ ܩܪܝܪܐ ܒܝܘܡܐ. ܝܠܗ ܕܪܓܐ ܕܚܡܝܡܘܬܐ ܕܦܘܚܐ ܒܥܕܢܐ ܒܘܫ ܩܪܝܪܐ، ܘܐܝܡܢ ܗܘܐ ܩܕܡ ܕܢܚܬܐ ܕܫܡܫܐ ܚܪܝܫܐ، ܩܕܡ ܙܪܩܬܐ ܕܫܡܫܐ، ܘܗܢܘ ܕܝܢ ܐܝܟ ܫܥܬܐ ܕ6 ܐܘ 5 ܩܕܡܬܐ. ܐܘ ܝܠܗ ܕܪܓܐ ܕܚܡܝܡܘܬܐ ܙܥܘܪܐ، ܕܪܓܐ ܙܥܘܪܐ ܕܚܡܝܡܘܬܐ. ܕܐܟܝ ܦܝܫܐ ܟܠܬܐ ܕܪܓܐ ܕܚܡܝܡܘܬܐ؟ ܦܝܫܐ ܟܠܬܐ ܚܡܝܡܘܬܐ ܒܬܘܩܢ̈ܐ ܕܝܠܢܝ̈ܐ، ܦܝܫܝ ܡܘܬܒܐ ܒܨܢܕܘܩܐ ܩܝܣܝܐ. ܩܝܣܝܐ، ܡܣܡܚ ܒܠܐ، ܩܝܣܝܐ. ܠܐ ܝܠܗ ܕܦܪܙܠܐ ܘܠܐ ܝܠܗ ܕܚܦܪܐ ܘܠܐ ܡܢܕܝ ܐܚܪܢܐ ܘܠܐ ܕܙܓܘܓܐ. ܐܠܐ ܡܬܒܝ ܦܝܫܝ ܡܘܬܒܐ ܒܨܢܕܘܩܐ ܩܝܣܝܐ. ܘܡܬܒܝ ܦܝܫܝ ܡܘܬܒܐ ܥܠ ܪܡܘܬܐ ܠܐ ܒܨܪܐ ܡܢ ܡܬܪܐ ܘܦܠܓܐ ܛܒܐ، ܡܢ ܡܬܪܐ ܘܦܠܓܐ ܡܢ ܐܪܥܐ. ܠܐ ܒܪܐ ܠܐܪܥܐ. ܘܓܪܓ ܗܘܝ ܛܒܐ ܕܡܩܠܡܬܐ، تهوية ܓܘܗ ܗܘܝ ܛܒܬܐ، ܘܠܐ ܡܛܝܐ ܐܠܗ ܙܗܪܝܪܐ ܕܫܡܫܐ، ܘܐܠܐ ܒܬ ܟܝܠ ܕܪܓܐ ܕܚܡܝܡܘܬܐ ܠܐ ܫܪܝܪܐ. ܠܐ ܬܪܘܨܐ ܒܬ ܩܪܐ ܠܗ. ܟܝܠܬܐ ܗܘܝܐ ܒܕܪܓܐ. الحرارة ܒܬ تكون بدرجات. ܚܕܟܡܐ ܐܬܪ̈ܘܬܐ ܡܚܫܚܝ، ܡܢ ܐܬܪ̈ܘܬܐ ܥܪ̈ܒܝܐ، ܗܘܝܐ ܟܠܬܐ ܒܕܪ̈ܓܐ ܐܡܝ̈ܐ. ܐܡܝ̈ܐ، درجات المئوية. ܐܠܐ ܚܕܟܡܐ ܐܚܪ̈ܢܐ ܡܚܫܚܝ ܕܪܓܐ ܕܗܘܐ ܟܠܗ، ܟܠܬܐ ܗܘܐ ܒܕܪ̈ܓܐ ܝܐܡܪܝ ܠܗ ܦܗܪܢܗܝܬܝܐ. Fahrenheit، ܐܝ ܒܘܫ ܪܒܐ ܝܠܗ ܓܘ ܐܘܪܘܦܐ. ܦܝܫܠܗ ܟܝܘܠܐ ܐܡܝܐ، ܚܪܬܐ ܒܘܫ ܪܒܐ، ܗܘ ܟܝܘܠܐ ܦܪܝܣܐ ܓܘ ܬܒܝܠ ܒܘܫ ܪܒܐ ܐܘܠܐ، ܟܝܘܠܐ ܐܡܝܐ. ܐܠܐ ܟܝܘܠܐ ܒܝܬܐ ܦܐܫ ܩܪܝܐ thermometer، ܣܦܝܩܐ ܐܘ ܓܘܒܝܐ. ܟܝܘܠܐ، ܟܝܠ، ܕܪܓܐ ܕܚܡܝܡܘܬܐ، ܦܐܫ ܩܪܝܐ thermometer. ܘܐܘ ܝܠܗ ܐܪܒܥܐ ܐܕܫ̈ܐ، ܟܠ ܐܕܫܐ ܡܢ ܕܐܢܝ ܐܝܬ ܠܗ ܐܢܢܩܝܘܬܐ ܕܝܠܢܝܬܐ ܦܪܝܫܬܐ ܕܓܢܗ. ܡܢܗ ܝܠܗ ܡܦܘܠܓܐ ܕܪܓܐ ܐܡܝ̈ܐ، ܡܢܗ ܝܠܗ ܡܦܘܠܓܐ ܕܪܓܐ ܦܗܪܢܗܝܬܝܐ، ܘܐܦ ܡܢܗ ܡܕܡ ܟܡܫ ܒܝܢ ܬܪܘܝ ܣܗܡ̈ܐ. ܡܚܕܬܢ ܘܕܐܢܐ ܐܣܟܝܡ̈ܐ، ܘܚܕ ܡܢ ܐܣܟܝܡܐ ܕFahrenheit، thermometer ܒܚܠܛܐ، ܕܐܝܬ ܠܗ ܕܪܓܐ ܓܘܗ. ܐܢܐ ܐܪܒܥܐ ܐܕܫ̈ܐ thermometer، ܐܢܐ ܝܠܗ ܟܠ ܚܕ ܘܓܠܝܬܐ ܕܝܗ. ܫܩܠܐ ܩܕܡܝܐ ܝܠܗ thermometer ܙܝܒܩܝܐ ܥܝܕܝܐ. ܦܝܫܝ ܡܘܕܥܐ ܒܝܗ ܕܪܓܐ ܕܚܡܝܡܘܬܐ ܒܟܠ ܥܕܢܐ ܠܦܘܬ ܡܕ ܪܡܙܐ ܐܠܗ ܫܘܠܡܐ ܕܥܡܘܕܐ ܕܙܝܒܩ. ܟܡܐ ܒܬ ܡܐܫܪܐ ܠܢ ܬܡܐ ܕܪܡܙܐ ܠܢ ܐܠܗ ܘܗܕܟ ܒܬ ܝܕܥܚ ܕܪܓܐ ܕܚܡܝܡܘܬܐ ܕܝܠܗ ܥܠܝܬܐ ܘܕܝܠܗ ܟܘܦܬܐ. Thermometer ܬܪܝܢܐ ܝܠܗ thermometer ܫܘܠܡܐ ܪܒܐ، ܕܝܐܡܪܝ ܠܗ النهاية العظمى. ܡܒܝܢܢ ܕܪܓܐ ܕܚܡܝܡܘܬܐ ܥܠܝܬܐ ܦܝܫܠܗ ܣܘܓܠܢܬܐ ܒܡܬܚܐ ܕܝܘܡܐ. ܐܝ أعلى درجة ܥܠܝܬܐ ܒܝܘܡܐ ܦܝܫܠܗ ܣܘܓܠܢܬܐ ܡܒܝܢ ܛܠܢ. ܘܗܡ ܝܠܗ ܙܝܒܩܝܐ، ܦܝܫ ܡܦܘܠܚܐ ܙܝܒܩ ܓܘܗ، ܗܘ ܬܠܝܐ ܒܐܝܟܢܝܘܬܐ ܐܘܦܩܝܬܐ، ܝܐ ܡܘܬܐ، ܐܣܟܝܡܐ ܐܘܦܩܝܐ. ܐܝܬܠܢ thermometer ܕܫܘܠܡܐ ܙܥܘܪܐ، ܡܚܘܝ ܕܪܓܐ ܕܚܡܝܡܘܬܐ ܒܘܫ ܟܘܦܬܐ، درجة حرارة صغرى ܡܒܝܢܢ، ܕܝܠܗ ܣܘܓܠܬܐ ܒܡܬܚܐ ܕܝܘܡܐ، ܘܗܘ ܬܠܝܐ ܗܡ ܒܐܝܟܢܝܘܬܐ ܐܘܦܩܝܬܐ ܡܘ، ܐܘܦܩܝܬܐ ܠܐ ܥܡܘܕܝܬܐ. ܦܐܫ ܡܦܘܠܚܐ ܟܘܚܠܐ ܓܘܗ. ܐܟܐ ܝܗܘܐ ܙܝܒܩ، ܫܘܠܡܐ ܪܒܐ. ܘܐܟܐ ܫܘܠܡܐ ܙܥܘܪܐ ܝܠܗ ܡܦܠܚܝ ܟܘܚܠܐ ܡܢ ܓܒ ܙܝܒܩ. ܘܪܒܐ ܓܗ̈ܐ ܟܐ ܡܟܦܫܝ ܒܝܢ ܕܐܢܝ ܬܪܝ، ܚܕܟܡܐ thermometer ܐܝܬܢ ܡܟܦܫܝ ܬܪܘܝ thermometer ܒܚܕ thermometer. ܝܥܢܝ thermometer ܫܘܠܡܐ ܙܥܘܪܐ ܒܫܘܠܡܐ ܪܒܐ. ܝܗܘܝ ܓܘ ܚܕ thermometer. ܐܘ ܥܝܕܐܝܬ ܗܘܝܐ ܙܓܘܓܝܬܐ، ܐܝ ܙܓܘܓܝܬܐ ܕܐܝܬ ܓܘܗ ܘܟܘܚܠܐ ܘܙܝܒܩ، ܗܘܝܐ ܦܠܚܬܐ ܠܬܪܝ ܦܥܘ̈ܐ، ܡܚܘܝ ܚܕ ܦܥܘܐ ܫܘܠܡܐ ܪܒܐ، ܐܢ ܕܝܠܗ ܕܐܟܝ ܕܐܡܪܢ، ܐܘ thermometer ܕܡܟܦܫ ܬܪܘܝ، ܫܘܠܡܐ ܙܥܘܪܐ ܘܫܘܠܡܐ ܪܒܐ. ܗܘܐ ܓܘܗ ܙܓܘܓܝܬܐ ܦܠܚܬܐ ܠܬܪܝ ܦܥܘ̈ܐ، ܚܕ ܡܢܝܗܝ ܡܚܘܝ ܫܘܠܡܐ ܪܒܐ، ܘܦܥܘܐ ܐܚܪܢܐ ܡܚܘܝ ܫܘܠܡܐ ܙܥܘܪܐ، ܕܐܟܝ ܕܝܠܗ ܓܘ ܐܣܟܝܡܐ ܡܒܝܢܐ ܒܬܟܪܐ ܠܐܟܐ. Thermometer ܫܘܠܡܐ ܙܥܘܪܐ. ܐܘ ܬܘܩܢܐ ܡܟܦܫ ܬܪܝ، ܙܥܘܪܐ ܘܓܘܪܐ. Thermometer ܐܚܪܝܐ، ܐܘ ܩܡ ܐܚܪܝܐ، ܐܘ ܐܡܝܪܗ ܐܪܒܥܐ ܝܠܗ، ܘܠܐ ܒܬܟܪܐ ܚܕ thermometer ܐܚܪܢܐ، ܐܟܐ ܝܠܗ thermometer ܡܣܓܠܢܐ. Thermometer ܕܐܪܒܥܐ ܝܠܗ ܒܚܡ ܠܗ ܬܪܝܐ. ܝܠܗ thermometer ܙܝܒܩܝܐ ܥܝܕܝܐ. ܙܝܒܩ ܝܠܗ ܥܝܕܝ ܝܠܗ، ܐܠܐ ܡܚܡ ܠܗ ܙܝܒܩ ܗܘܐ ܕܒܝܪܐ قطعة ܙܥܘܪܐ ܡܢ ܦܪܟܐ. ܗܘܐ ܕܒܝܪܐ ܡܚܡ ܠܗ ܙܝܒܩ ܕܒܝܪܐ. ܗܘܐ ܟܝܡܐ ܓܘ ܚܕ قطعة ܙܥܘܪܐ ܡܢ ܦܪܟܐ، ܡܢ قماش. ܐܘ ܦܪܟܐ ܗܘܐ ܡܘܬܪܝܐ ܐܡܝܢܐܝܬ ܒܡܝܐ. ܟܠ ܥܕܢܐ ܗܘܐ ܡܘܬܪܝܐ ܓܘ ܡܝܐ. ܕܐܟܝ ܦܐܫ ܡܘܬܪܝܐ؟ ܒܝܬ ܒܬܠܬܐ ܡܫܢܝܐ ܠܗ ܡܝܐ ܐܠܗ ܡܢ ܙܓܘܓܝܬܐ ܙܥܘܪܬܐ ܫܒܘܬܐ. ܐܝܬ ܚܕ ܒܬܠܬܐ ܣܪܛܐ ܓܘ ܚܕ ܙܓܘܓܝܬܐ ܩܘܪܒܐ ܐܠܗ، ܐܝ ܡܬܪܐ ܠܗ ܡܝܐ، ܐܘܐ ܡܚܡ ܠܗ. ܘܒܐܗܐ، ܒܗܝ ܐܝ ܐܝܟܢܝܘܬܐ ܠܐ ܣܓܠܢ ܕܪܓܐ ܕܚܡܝܡܘܬܐ ܫܪܝܪܐ، ܣܓܠܢ ܠܗ thermometer ܐܚܪܢܐ. ܐܠܐ ܣܓܠܢ ܠܗ ܒܨܘܪܐ ܕܟܘܝܪܐ ܕܚܡܝܡܘܬܐ، ܡܒܘܕܠܐ ܒܣܘܪܢܘܬܐ ܕܗܘܓܢܬܐ. ܣܒܒ ܡܕܡ ܕܐܝܬ ܡܝܐ ܠܐܟܐ، ܐܝ ܒܪܝ ܗܘܓܢܬܐ، فإذن ܠܐܟܐ ܠܐ ܡܣܓܠܢ ܕܪܓܐ ܕܚܡܝܡܘܬܐ ܫܪܝܪܐ، ܡܐܟ ܕܡܣܓܠܝ thermometer ܐܚܪܢܐ، ܣܒܒ ܕܐܝ ܒܪܝܐ ܗܘܓܢܬܐ ܕܡܝܐ. ܦܐ ܣܓܠܢ ܠܗ ܒܨܘܪܐ ܕܟܘܝܪܐ ܕܚܡܝܡܘܬܐ. ܒܨܘܪܐ ܕܡܒܘܕܠܐ، ܝܥܢܝ، ܐܝ ܕܪܓܐ ܕܚܡܝܡܘܬܐ ܕܡܒܘܕܠܐ ܒܣܘܪܢܘܬܐ ܕܐܝܐ ܗܘܓܢܬܐ. ܕܡܝܐ ܟܘܝܪܐ ܕܚܡܝܡܘܬܐ ܣܘܪܢܘܬܐ ܗܘܓܢܬܐ. ܕܡܝܐ ܡܢ قطعة ܒܪܟܐ. ܕܪܓܐ ܕܚܡܝܡܘܬܐ، ܕܡܚܙܐ ܠܗ ܐܗܐ ܐܣܝܐ ܡܢ ثرمومتر ܠܕܪܓܐ ܕܡܝܐ، ܕܪܓܐ ܕܚܡܝܡܘܬܐ ܕܪܓܫ ܒܝܗ ܒܪܢܫܐ. ܐܝ ܕܪܓܐ ܕܚܡܝܡܘܬܐ ܡܣܓܠ ܠܗ ܐܘ ܡܚܡܬܪܝܐ، ܕܐܟܝ ܐܡܪܢ ܠܐ ܝܠܗ ܫܪܝܪܐ، ܠܐ ܣܓܠ ܕܪܓܐ ܫܪܝܪܐ، ܐܠܐ ܒܨܘܪܐ ܕܟܘܝܐ ܝܠܗ، ܝܥܢܝ ܕܡܝܐ مقدار ܕܚܡܝܡܘܬܐ ܕܪܓܫ ܓܘܗ ܒܪܢܫܐ، ܕܪܓܫ ܒܝܗ ܒܪܢܫܐ. ܒܪܢܫܐ ܚܕ ܓܗܐ ܒܕܪܓܫ ܡܢ ܕܝܬܐ، ܡܢܕܝ ܒܐܡܪ ܚܡܐ ܠܗ، ܚܕ ܓܗܐ ܒܕܪܓܫ ܕܝܠܗ ܩܪܬܐ. ܘܗܕܟ ܟܪܚܫܐ، كإحساس. ܘܐܗܐ ܒܗܝ ܒܪܢܫܐ تمام، ܣܒܒ ܠܐ ܪܓܫ ܒܕܪܓܐ ܕܚܡܝܡܘܬܐ ܫܪܝܪܬܐ، ܒܣ ܒܐܡܪܚ ܚܡܐ ܠܗ ܘܒܐܡܪܚ ܩܪܬܐ ܠܗ، ܒܣ ܠܐ ܝܕܥܚ بالضبط ܟܡܐ ܝܠܗ ܕܪܓܐ. ܟܟܘܝܐ ܠܗ ܠܐ ܝܕܥܚ بالضبط ܟܡܐ ܝܠܗ ܟܫܪܝܪܐ. ܐܠܐ ܪܓܫ ܒܝܗ ܒܨܘܪܬܐ ܒܟܘܝܐ ܠܗ ܕܡܥܒܕ ܠܗ ܒܕܝܬܐ ܕܝܗ، ܒܕܘܥܬܗ. ܪܓܫ ܓܘܗ ܒܨܘܪܬܐ ܒܟܘܝܐ ܠܗ ܕܡܥܒܕ ܠܗ ܡܢ ܚܡܝܡܘܬܐ ܓܘ ܕܝܬܐ ܕܝܗ. ܐܗܐ ܡܨܝܢܬܐ ܝܠܗ ܠܐܡܪܐ ثرمومتر ܡܚܡܬܪܝܐ ܡܚܙܐ ܕܪܓܐ ܕܚܡܝܡܘܬܐ ܪܓܝܫܬܐ. ܗܢܘ ܕܝܢ ܕܪܓܫ ܒܝܗ ܒܪܢܫܐ. ܕܐܬܚ ܒܘܩܪܐ، ܢܗܘܐ ܓܘܒܝܐ ܐܘ ܣܦܝܩܐ.